कामरू आसले पिला बरा नहीं आलुचप नहीं पिला धरी खेल खाऊ माँ दीटा रख कि चटनी बरा लेखे भल लगे ना आमर जो वर्षा है काम नगल पूरा ढाटा पड़ जाए ना खाया पूरा उपास बुनू आड़े टे कहीदेलु बुनू कौन खाऊ सांग मैंने कहीदेलु ए चटनी मारिक बुनू खाऊ हाँ खा राग ना पानी अच्छी पीदेबू राग पट बापा खाईदे हाँ खाईदि केमी लगुच कहीदेलु आड़े भल लगुच पियाज पियाज गुनुटा भल बांटी खाइब गुनी दौची दिने सांग ये बांटी कुंटी खाइब भल हाथ कौटी काम कर बिरबिरी बिरबिरी तुम हाथ कौन हुए सीमेंट खाले बिरबिरी हो लाइट मारुछ देख मु देखे देखु ना मेडिसिन खाऊ ना बापा ये समय पलैले कहीं कौटी दौच लो देखा ये पलैला देखे सी पलैला देखे तुम गोटा कम कर अंडा खाओनी रुह मोटा अंडा खाइला से फली जाऊँ देखते आम सका सका शाग भजा चली बापा खाई कम जी बोलिक कल शाग आनी बिलू मुझे भाजीदेली खाई कम को जी आज जहाँ किए बो खाए पखाड़े ये तार शोई उठिक शाग भजार लगे भाजबू तो आसी ना इरे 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 बुंची होगला चाह बसिया गला शाग उठ काढ़ीदेवा चाह बसिया देखती उठ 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 ए बुझीगला काढ़ हाथ खरिका काढ़े छाड़े छाड़े खरिका छाड़ी दियो हाँ उठी जा सांग मैंने चाह बसई जाल नड़िया बांगा जाल जाइए दुकान को चाउल आ 2 किलो आने चाउल आनिक आसिले मो पुओ भी पलैला बापा आसी बोली देखिक साइकेल बसई नहीं आस कौन तमें से कौन आइल पुणी चाउल 2 किलो चाउल चूड़ा लंका लुण चीनी ये सब आसला बरा तरकारी खाइबे बरा तरकारी खाऊ ना कहीं दौच कहल शाग भाजिली आगे शाग ये अच्छी राई हम गाधा बेलू तार उठिक बस ताटिया दे से बरा तरकारी खाइबे निया ले जा जल जल कैसे ना दी दस्तार 2 4 5 हाँ तकारी अच्छी 1 2 3 4 5 10 11 12 13 14 मत मुझे तुमको देखिए जाइए बापा आस शाग भजा सरी बेबी खाईद मुझे खाइबी
ତାକୁ ଟିକେ ଆସନ ପକେଇଦେଲେ ସେ ବସି ଖାଉ। ମାନେ ଚାହା ପାଇଁ ମୁଢ଼ି ରହିଗଲା। ଇଏ ହେଉଛି ହାତ ମୁଢ଼ି ଭଜା, ଟିକେ ଭଲ ଲାଗିବ ଚାହାରେ ପିଇବା ପାଇଁ। ସିଏ ମୁଢ଼ି ଟିକେ ଭଲ ଲାଗେନି, ଇଏ ମୁଢ଼ି ଭଲ ଲାଗିବ। 10 ଟଙ୍କା ରଖିଦେଇଛି, ଦଉଛି। କ'ଣ ଖାଉଛ? ଚିକେନ? ସାଙ୍ଗମାନେ ଦେଖନ୍ତୁ ମୁଁ କ'ଣ ଖାଉଛି, ଚିକେନ। ସେ କ'ଣ ଖାଉଛ? ହଁ ହଁ, ସାଙ୍ଗମାନଙ୍କୁ ଦବୁ? ହଁ, ଆଉ ବେବି କି ସେ ନ ଖାଉ ହେଲା, ତାର ବୁଦ୍ଧି କମ, ସେ ନ ଖାଉ। ଶାଗ ବା ଏଣିକି ଖାଇବା କଥା ନୁହଁ, ଡାଇରିଆ ହେଉଛନ୍ତି, ଟିଭିରେ ଦେଖାଉଛି, ଡର ମାରୁଛି। ଶାଗ ଆମର କିଛି ନାହିଁ, ପନିପରିବା ସବୁବେଳେ ଡାଲି ଆଳୁ ଶାଗ ଖାଇବାକୁ ପଡ଼ୁଛି। କ'ଣ ପାଇଁ ଡାଇରିଆ ଦେଖାଉଥିଲା ଟିଭିରେ? ବ୍ଲିଚିଂ କାଲି କାହିଁକି ପକେଇଲେ ଟିଭିରେ? ବ୍ଲିଚିଂ ପାଉଡ଼ର କାଲି ଟିଭିରେ ପଡ଼ିନି? ସେ କ'ଣ କିରେ ବରା ଧରିକି ଦେଖେଇବନି, ପଳେଇବ ସାଡ଼େ ଆଡ଼େ। ପଳେଆ ଏବେ ବି ବ୍ରସ୍ କରିବ। ସେ ଖଣ୍ଡିଆ ବା ନଖ ବାଜି। ବେବି ତାର ଏଇଛା ଦାନ୍ତ ଘଷୁଛି। ଛପ ଦୁଇଟା ଧୋଇକି ଶୁଖେଇଛି, ବର୍ଷା ହେଇଥିଲା ଓଦା ହେଇଯାଇଥିଲା, ଛପ ଧୋଇକି ଶୁଖେଇ ଦେଇଛି। ଆଉ ପୁଅ ପାଇଁ ଟିକେ ପେଷ୍ଟ ମାରିକିରି ଆଣିଛି, ସେ ଦାନ୍ତ ଘଷି କୁଆଡ଼େ ଗଲାଣି। ମୋର ଏଇ ପେଷ୍ଟ ସରିଯାଇଥିଲା, କାଟି ଦେଇଛି, ବ୍ରସ୍ରେ ଦାନ୍ତ ଘଷିଦେବା ଫୋପାଡ଼ିବା ପାଇଁ। ଏଥିରେ ବାହାରିବ ଥରକେ ଦାନ୍ତ ଘଷିବା ପାଇଁ। କ'ଣ ସେମିତି ପାଣି ଅସନା ହବ? ତୁ ମଘ ନେଇଛୁଟି, ମଘରେ ଇଏ କରେ। ହଁ ହଁ, ଦହିବରା ହେଇଛି, ବେବି କହୁଥିଲା ଖାଇବେ ବୋଲି। ଥଣ୍ଡା ହେଇଛି, ଦହିବରା ଥଣ୍ଡା। ଏମିତି ବି ମୋ ପାଖରେ ପଇସା ନାହିଁ। ଯାଇ ଦେଖେ ଧନ କ'ଣ କରୁଛି। କ'ଣ କରୁଛୁ କିରେ? ମୁଁ ଡାକୁଥିଲି ଦାନ୍ତ ଘଷିବା ପାଇଁ। ଦାନ୍ତ ଘଷିବ ନାଇଁ, ଗୁଆ ଇଏ ମିଠା ଖାଆନି, ଦାନ୍ତ ଘଷିବୁ। ଦାନ୍ତ ପୋକ କାଟୁଛୁ ଟି? ଦାନ୍ତ ଅନେଇଲୁ, ପୁରା ଅନେଇଲୁ, ମିଶିଯିବ ଯେ ଆଉ ଦାନ୍ତ ନଥିବ। ମାନେ ଗାଧେଇ ପାଧେଇ ପିଲାଙ୍କ ଖୁଆ ପିଆ ସାରି, ଆଉ ଶାଗ ଭଜା ଅଛି, ବୋଉ ଆମର ଖାଲି ଖାଇବେ ପଖାଳ, ଖାଇକିରି ଛେଳି ନେଇଯିବେ। ତା ବାପା ଆମର ଟିକେ ଶାଗ ଭଜା ଖାଇକିରି କାମକୁ ଗଲେ। ଆଉ ମୁଁ ଏଠି ଚାହା ପିଇବି। ଚାହା ପିଇ ସାରିଲେ ଲୁଗାପଟା ପଡ଼ିଛି, ଧୁଆଧୁଇ କରିବି। ଖାଲି ଲୁଗାଟା ଧୋଇ ନେଇ ଠାକୁର ପୂଜା ସାରି ଦେଇଛି। ଟ୍ୟୁବଲ୍ଟେ ଭିଡ଼ିଥିଲା, ଲୁଗା ଧୁଆ ହେଇନାହିଁ। ଆଉ ବେବି ତାର ଖାଇସାରିଲାଣି, ପୁଅ ବି ଖାଇସାରିଲାଣି। ମୁଁ ତ ଚାହା ପିଇ ସାରି ଲୁଗା ଧୋଇବି, ବୋଉଙ୍କୁ ଖାଇବାକୁ ଦେବି। ଚାହାଟା ନ ପିଇଲା ବେଳକୁ ସେମାନେ କାମ କଲାବେଳକୁ ବହୁତ ଦେହ ହାତ ଥରିବ, ଭଲ ଲାଗିବନି। ଆଉ ଖାଉ ଖାଉ ତ 1-2ଟା ହେଇଯିବ, ନହେଲେ 12ଟା ସେମିତି ମାନେ ନାହିଁ, 12:30। ଆଉ ସେଥିପାଇଁ ତ ଚାହା ପିଇକି ରହିବାକୁ ପଡ଼ିବ। ସାଙ୍ଗମାନେ ବୋଉ ଖାଉଛନ୍ତି, ଛେଳି ଏଠି ପିଉଥିଲେ, ଫିଟି ଯାଇଛି। ମୁଁ ଟିକେ ବାନ୍ଧି ଖାଇସାରିଲେ ନେଇକି ଯିବେ ଛେଳି। ଖାଉନୁ ଏଠି ଖାଇବା ଛେଳି, ସାଡ଼େ କୁଆଡ଼େ ଯାଇଛୁ? ଖା ଏଇଠି ଖା। ସାଡ଼େ ଆଡ଼େ ଗଲେ ତାଙ୍କର ପାଟି କରି ଛେଳି ଫିଟିକିରି ପଳାଉଛନ୍ତି ଖାଇବାକୁ ଛେଳି। ସିଏ ତା ଭିତରେ ପଶିଲାଣି। ବାହାରେ ବାହାରେ
भारिया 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 अरे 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 ए हे उल्टा पशि जाइए रे हाँ हाँ झूल एपटे भारे एपटे भारे एपटे भारे ए झूल तू तो झूल छेली सब बंधा होती आउटे सब बिल जाए चरुवे छेली तुम फिटे दी जाइल से फिटी जाइला बड़ छेलटा पिंडा गले पार्टी कर पुणी बांध रही साग को राई करदे आलू पड़ी साग राई हम मदुरा साग आलू राई ना आउ साग आनबे एति साग जहाँ आनबे छेड़ी नहीं भारी गले आ आड़ू को ना बनी आड़ू को ना बनी आज छेड़ी नहीं गले आंबो भारी गले जाड़ दुटा सुखी चुली लगे।